སྐུ་གཟུགས་བཟང་པོ་ཨ་ལུ་ཚུ། ཨ་ནཱ་ལྟ་གནང་མས། འདི་འདི་ད་རིས་ནངས་པ་གི་ནག་རྩིས་ཨིན། ད་རིས་ང་བཅས་ཚུ་དང་ཕུ་དིང་ཕུ་གི་ནག་རྩིས་བཟོ་གེ། ཨ་ལུ་ཚུ་ང་བཅས་དང་ཕུ་དིང་ཕུ་གི་ནག་རྩིས་བཟོ་ནི་གི་དོན་ལས་ཅ་ལ་ག་ཅི་ར་དགོཔ་སྨོ་སླབ་པ་ཅིན། ཨ་ལུ་ཚུ་ཁྱེད་ཁྱིམ་ནང་ལུ་བསང་བཏང་ནི་ཡོད་ག། ཨ་ནཱ་ལྟ་བསང་གི་ཐལཝ་ནག་ཏང་ཏ་འདི་དགོ། དེ་ལས་ང་བཅས་རྡོ་ཆུང་ཀུ་ཅིག་དང་རྡོ་སྦོམ་ཅིག་དགོ། དེ་ལས་ང་བཅས་ཤིང་ཅིག་དགོ། དེ་ལས་མར་ཁུ་ཨ་ཙི་ཅིག་དགོ། དེ་ལས་ང་བཅས་སྒོག་ཏོ་ཆུང་ཀུ་ཅིག་དགོ། ད་ང་བཅས་ཀྱིས་སྦྱོང་ལ་འདི་འགོ་བཙུགས་གེ། དང་པ་ར་བསང་གི་ཐལཝ་འདི་རྡོ་སྦོམ་ནང་བླུག་གནང་། དེ་ལས་རྡོ་ཆུང་ཀུ་གིས་ཕིག་ས་སྦེ་འདྲེན་གནང་། ཡ་འདྲེན་ཚར་ཡི་པ་ཨ་ལུ་ཚུ། ད་འདྲེན་ཚར་མི་ཕྱེ་འདི་སྒོག་ཏོ་ཅིག་ནང་བླུག་གནང་། ཡ་ད་བླུག་ཚར་ཡི་པ། ང་བཅས་ཀྱིས་འདི་གི་ཐོག་ཁར་མར་ཁུ་ཨ་ཙི་ཅིག་བླུག་གནང་། དེ་ལས་ཤིང་གིས་དཀྲུག་གནང་། ཡ་ཨ་ལུ་ཚུ་ད་ནག་རྩིས་འདི་བཟོ་ཚར་ཡི། ཧེ་མ་ཧེ་མ་འདི་འབད་ནི། འདི་འབད་ནི་འདི་གིས་ང་བཅས་ཀྱིས་ཤོག་དྲིལ་འདི་ལག་ལེན་འཐབ་དོ་ཡོདཔ་ཨིན་མས། ད་ཨ་ལུ་ཚུ་ང་བཅས་གཉིས་ཀྱིས་འདི་ཨ་ནཱ་སི་ཊིག་མེན་ནག་རྩིས་དང་ཤོག་དྲིལ་ལག་ལེན་འཐབ་སྦེ་ཊི་ཤུ་རོལ་ཐོག་ཁར་བྲིས་ཡི། ད་ཨ་ལུ་ཚུ་གིས་ཁྱིམ་ནང་ནག་རྩིས་བཟོ་སྦེ་ཊི་ཤུ་རོལ་ཐོག་ཁར་སི་ཊིག་མེན་ཅིག་ཤོག་དྲིལ་གྱིས་བྲིས་གནང་། བཀའ་དྲིན་ཆེ་ལགས།